ཇི་སྙེད་སུ་དག་ཕྱོགས་བཅུའི་འཇིག་རྟེན་ན། དུས་གསུམ་གཤེགས་པ་མི་ཡི་སེང་གེ་ཀུན། བདག་གིས་མ་ལུས་དེ་དག་ཐམས་ཅད་ལ། ལུས་དང་ངག་ཡིད་དང་བས་ཕྱག་བགྱིའོ། ཚོགས་པ་འདི་ན་བཞུགས་ཡོད་པའི་དད་པ་དང་ལྡན་པའི་དེ་ནས་ཆོས་གྲོགས། དེ་ནས་ད་བརྩོན་འགྲུས་བརྩོན་ཅིག་ནང་། དེ་ནས་ཆོས་ལ་དོ་སྣང་བཅོས་ཏེ། དེ་ནས་སློབ་སྦྱོང་བརྩོན་ཐུགས་ལ་དགོངས་ཏེ། དེ་ནས་ད་བརྩོན་འགྲུས་མཛད་དེ་ཅིག་ནང་། སློབ་སྦྱོང་མཛད་དེ་ཡོད་མཁན། དེ་ནས་ཆོས་གྲོགས་མིང་སྲིང་ཕོ་མོ་ཚང་མ་ལ་ཇུ་ལེ། དེ་ནས་ཀ་བོ་ད་ང་དང་ཡན་ལག་བཟང་པོ་སྤྱོད་པའི་སྨོན་ལམ་མི་ནང་ནས་ཡན་ལག་བདུན་གྱི་ནང་ནས་ཧ་ལ་ལེ། འོ་ད་ཚོགས་བསགས་པ་དང་སྒྲིབ་པ་སྦྱང་བའི་ཡན་ལག་གི་ནང་ནས། དེ་ནས་དང་པོ་ཕྱག་འཚལ་བའི་ཡན་ལག་གི་ནང་ནས། དེ་ནས་སྒོ་གསུམ་ཐུན་མོང་དུ་ཕྱག་འཚལ་བའི་ནང་ནས། སྒོ་གསུམ་ཐུན་མོང་དུ་ཕྱག་འཚལ་བ་བཤད་ཚར་ཏེ། དེ་ནས་སྒོ་གསུམ་བྱེ་བྲག་ཏུ་ཕྱག་འཚལ་བའི་ནང་ནས། དེ་ནས་ལུས་ཀྱི་སྒོ་ནས་ཕྱག་འཚལ་བ་ཡང་བཤད་ཚར་ཏེ། དེ་ནས་ཡིད་ཀྱི་སྒོ་ནས་ཕྱག་འཚལ་ཅེས་པོ། དེ་ནས་བཤད་ཚར་ཏེ། དེ་ནས་དེ་རིང་གི་ཁ་ཐུག་པོ་དེ་ནས་ང་དང་ཆོས་ཐུན་ཚིགས་བཅད་བཞི་པ། བཟང་སྤྱོད་སྨོན་ལམ་མི་ནང་ནས་ཚིགས་བཅད་བཞི་པ། ཀ་བོ་དེ་ནས་ད་སྒོ་གསུམ་བྱེ་བྲག་ཏུ་ཕྱག་འཚལ་བའི་ནང་ནས་ངག་གི་སྒོ་ནས་ཕྱག་འཚལ་བ་ཞུ་མཁན་པོ་ཧ་ལ་ལེ། འོ་ད་ངག་གི་སྒོ་ནས་ཕྱག་འཚལ་བའི་ཤོ་ལོ་ཀ་བོ་ཀ་བོ་ནོག་ཞུ་ན། དེ་དག་བསྔགས་པ་མི་ཟད་རྒྱ་མཚོ་རྣམས། དབྱངས་ཀྱི་ཡན་ལག་རྒྱ་མཚོའི་སྒྲ་ཀུན་གྱིས། རྒྱལ་བ་ཀུན་གྱི་ཡོན་ཏན་རབ་བརྗོད་ཅིང་། བདེ་བར་གཤེགས་པ་ཐམས་ཅད་བདག་གིས་བསྟོད། ཞུས་ཏེ་ཤོ་ལོ་ཀ་བོ་དེ་བོ་ཡིན་ནོག་ཧ་ལ་ལེ། འོ་ད་ཤོ་ལོ་ཀའི་དེ་ནས་ང་དང་མདོར་བསྟན་པ་བོ་དེ་ནས་ང་དང་ཅི་བཤད་ད་ནོག་ཟེར་ན། ད་འི་ཤོ་ལོ་ཀའི་ནང་ནས་ངས་ངག་གི་སྒོ་ནས་ཧ་ལ་ལེ། སྒོ་གསུམ། དེ་ནས་ང་དང་བྱེ་བྲག་ཏུ་ཕྱག་འཚལ་བའི་ནང་ནས་ངག་གི་སྒོ་ནས་ལུས་ཡིད་དེ་ནས་ངག་ཧ་ལ་ལེ། འོ་ད་ངག་གི་སྒོ་ནས་ཕྱག་འཚལ་བ་བོ་སྟན་ན་ནོག་ཞུས་ཏེ་ནོག་གསུངས་ས་རེད་ད། ད་ལུགས་འབྱུང་ལྟར་དུ་དེ་ནས་ང་དང་ཚིག་རེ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 ་བཅོས་ཏེ་དོན་དག་པོ་ཞུས་ན་ད་གོ་མ། དེ་དག་ཟེར་ཏེ། དེ་དག་ཟེར་ན། དེ་ནས་སུ་ཞུས་ཏེ་ནོག་ཟེར་ན་ང་དང་ད་རེས་འི་ཁ་ཐོག་སོང་ན། རྡུལ་གཅིག་སྟེང་ན་རྡུལ་སྙེད་སངས་རྒྱས་རྣམས་འདུག་ག་ལེ་འོ་ད། འོ་དེ་སངས་རྒྱས་ཚང་མ་ལ་ཞུས་ཏེ་ནོག་ད་རྡུལ་གཅིག་གི་སྟེང་ན་རྡུལ་སྙེད་པའི་སངས་རྒྱས་ཚང་མ་ཧ་ལ་ལེ། དེའང་སངས་རྒྱས་གཅིག་པོ་མན་པ། དེ་ནས་སངས་རྒྱས་སི་སྲས་ཚང་མ་བཞུགས་ཏེ་ཡོད་མཁན་དེ་དག་ཚང་མ་ཟེར་ཏེ་ནོག་ད་དེ་དག་དེ་དག་བསྔགས་པ་ཟེར་ན་ཁོང་ཚང་མའི་ཡོན་ཏན། བསྔགས་པ་ཟེར་ན་ཅི་ཟེར་ནོག་ཟེར་ན། རྒྱལ་བ་དེ་དག་ཚང་མའི་ཡོན་ཏན། ཡོན་ཏན་པོ་ཅིའི་ཡོན་ཏན་ཟེར་ན་སྐུའི་ཡོན་ཏན། སངས་རྒྱས་བཅོམ་ལྡན་འདས་རྣམས་ཀྱི་སྐུའི་ཡོན་ཏན། སངས་རྒྱས་བཅོམ་ལྡན་འདས་རྣམས་ཀྱི་གསུང་གི་ཡོན་ཏན། སངས་རྒྱས་བཅོམ་ལྡན་འདས་རྣམས་ཀྱི་ཐུགས་ཀྱི་ཡོན་ཏན་ཞུས་ཏེ། ད་སངས་རྒྱས་བཅོམ་ལྡན་འདས་ཀྱི་རྣམས་ཀྱི་སྐུ་གསུང་ཐུགས་ཀྱི་ཡོན་ཏན་པོ་ད་ང་དང་ཅི་ཞོག་ད་མདོར་བསྟན་པ་ཞིག་བཤད་བཏང་ན་སྐུའི་ཡོན་ཏན་མཚན་བཟང་པོ་32དང་དཔེ་བྱད་བཟང་པོ་80ཞུས་ཏེ་འདུག་ག་ལེ། དེ་ནས་གསུང་གི་ཡོན་ཏན་གསུང་དབྱངས་ཡན་ལག་60ལྟ་བུ། ཐུགས་ཀྱི་ཡོན་ཏན་པོ་ཇི་ལྟ་བ་གཟིགས་པ་དང་ཇི་སྙེད་པ་མཁྱེན་པའི་ཡོན་ཏན་ཞུས་ཏེ་འདུག་ག་ལེ། འོ་ད་འོ་དེ་ཚང་མ་ཅི་ཟེར་ནོག་ཟེར་ན་བསྔགས་པ་ཟེར་ནོག་དེ་དག་གི་བསྔགས་པ། དེ་དག་ཟེར་ན་སུ་ཟེར་ནོག་ཟེར་ན་སངས་རྒྱས་བཅོམ་ལྡན་འདས། སྐྱོ་ཚ་ལེ། འོ་ད་དེ་སངས་རྒྱས་བཅོམ་ལྡན་འདས་ཡོད་ཡོད་དོ་ཅོག་ཚང་མས། དེ་དག་གི་བསྔགས་པ། དེ་དག་གི་བསྔགས་པ་ཟེར་ན་ཁོང་ཚང་མའི་ཡོན་ཏན་པོ་བསྔགས་ཡོན་ཏན་པོ། དེ་ནས་མི་ཟད་རྒྱ་མཚོ་ཟེར་དུས་རྒྱ་མཚོ་ཞུ་ནོག་པ་ད། མི་ཟད་ཟེར་ན་ཚར་མི་སྲིད་པ། མི་ཟད་ཟེར་ན་ཚར་མི་སྲིད་པ་རྒྱ་མཚོ་ཟེར་ཏེ་རྒྱ་མཚོ་བོ་ད་དཔེ་བོ་ར་ཛད་དེ་ནོག་རྒྱ་མཚོའི་ནང་ནས་རྒྱ་མཚོ་ཟེར་མཁན་པོ་དེ་ནས་གྲངས་མང་པོ་ཞིག་ག་དེ་ནས་མང་པོ་ཞིག་ཡོད་ན་ང་དང་རྒྱ་མཚོ་ཙོགས་པ་ད་ལ། རྒྱ་མཚོ་ཙོགས་རྒྱ་མཚོ་ཙོགས་ཡིན་ནོག་ཟེར་མིན་ནོག་སངས་རྒྱས་ཚང་མས་བླ་མ་དང་བྱང་ཆུབ་སེམས་དཔའ་ཚང་མས་ཧ་ལ་ལེ། དེ་ནས་ང་དང་བཀའ་དྲིན་གྱི་བདག་ཉིད་ཀྱི་རྩ་བའི་བླ་མ་ཚང་མའི་སྐུ་ཚེ་རྒྱ་མཚོ་ལྟར་དུ་བརྟན་པར་ཤོག་ཅིག་ཞུས་ཏེ་མིན་ནོག་སྐུ་ཚེ་གྲངས་མེད་པ་མ་ལས་མ་མང་པོ་ཞིག་དེ་ནས་ང་དང་བཞུགས་ཤིག་ཞུས་ཏེ་ནོག་པ། འོ་ད་མང་པོ་བོ་ཅི་ནོག་ཟེར་ན་མི་ཟད་པ་ཡིན་ནོག་ད་རྒྱ་མཚོ་བོ་ཅི་ནོག་ཟེར་ན་མི་ཟད་པ། ཚར་རྒྱུ་མེད་མཁན་ཡིན་ནོག་ལེ། ད་ཅི་ཞུས་ཏེ་ནོག་ཟེར་ན་དེ་དག་ཟེར་ན་འོ་ད་ང་དང་གོང་ནས་ད་རེས་ཡོད་མཁན། གོང་ནས་ཅི་ཞུས་སོང་ན་རྡུལ་གཅིག་སྟེང་ན་རྡུལ་སྙེད་སངས་རྒྱས་རྣམས། སེམས་དཔའ་སྲས་ཀྱི་དབུས་ན་བཞུགས་པ་དེ་དག་ཚང་མའི་ཡོན་ཏན་པོ་ཚར་རྒྱུ་ཡོད་ཀྱག་ཟེར་ན་བརྗོད་དེ། ཧ་ལ་ལེ། ངག་ནས་བརྗོད་དེ་ང་ཏི་ཁ་ནས་ཟེར་ཏེ་ཚར་རྒྱུ་ཡོད་ཀྱག་ག་ཟེར་ན་ཚར་རྒྱུ་མེད་མཁན་ཅིག་ཡིན་ནོག་ཟེར་ཏེ་ནོག། རྒྱ་མཚོ་རྣམས་ཟེར་ན་མིང་མང་ཚིག་ཡིན་ནོག། ད་རྣམས་ཟེར་ན་ཚང་མ་ཟེར་ཏེ་ནོག། ད་སངས་རྒྱས་བཅོམ་ལྡན་འདས་དང་ཁོང་གི་སྲས་དགྲ་བཅོམ་པ་ཚང་མའི་ཡོན་ཏན་པོ་དེ་ནི་ང་ཏི་ཁ་ནས་བརྗོད་དེ་ཚར་རྒྱུ་ཡོད་ཀྱག་ག་ཟེར་ན་ཚར་རྒྱུ་མ་ནི་མེད་ཀྱག་ཟེར་ཏེ་ནོག། དེ་ཙམ་ཞིག་གི་དེ་ནི་ཡོན་ཏན་དང་ལྡན་པ་མཐུ་དང་ལྡན་པ་ནུས་པ་དང་ལྡན་པ་བཞུགས་ཏེ་ཡིན་ནོག་ཟེར་ཏེ་ནོག་ད། སྐྱོ་ཚ་ལེ། དེ་དག་གི་དེ་དག་གི་སུ་ཟེར་ནོག་ཟེར་ན་སངས་རྒྱས་བཅོམ་ལྡན་འདས་དེ་དག་ཚང་མ་ཀ་བོ་རྡུལ་གཅིག་གི་སྟེང་ན་རྡུལ་སྙེད་པའི་སངས་རྒྱས་བཞུགས་ཏེ་དེ་ཚང་མ། དེ་ཡང་སངས་རྒྱས་སྲས་ཀྱི་དབུས་ན་བཞུགས་པ་ཡང་དེ་ན་ཕྱོགས་བཅུ་དུས་གསུམ་ན་བཞུགས་པའི་སངས་རྒྱས་ཚང་མའི་ཡོན་ཏན་ཚང་མ་དེ་ནི་བརྗོད་དེ་ཚར་ཅེས་ཡོད་ཀྱག་ག་ཟེར་ན་བརྗོད་དེ་ཚར་རྒྱུ་མེད་མཁན་ཡིན་ནོག་ཟེར་ཏེ་ནོག། ང་ཏང་ཙོགས་ཤིག་མི་ཞིག་ཡིན་ན་ང་ཏི་ཡོན་ཏན་པོ་བརྗོད་ཟེར་ན་ཚིག་གཉིས་ཟེར་ན་ཚར་ཅེས་ནོག་པ། ཧ་ལ་ལེ། ཉེ་རང་བདེ་མོ་འདུག། ཉེ་རང་སྐྲ་ལོ་རིང་མོ་འདུག། ཉེ་རང་སྐུ་མདོག་དཀར་པོ་འདུག། ཉེ་རང་མ་ནི་དེ་ཟུག་ཞིག་གསུམ་བཞི་ཞིག་མ་ནི་ཟེར་ཉན་ཅེས་མ་ནོག་པ། ཧ་ལ་ཉེ་རང་ཨིང་ལིཤ་རྒྱལ་ལ་མཁྱེན་འདུག། ཉེ་རང་ཧིན་དི་རྒྱལ་ལ་བཏང་ཉན་འདུག། ཧ་ལ་ལེ། འོ་དེ་ཟུག་ཞིག་དེ་ཉམ་པོ་ང་ཏི་ཡོན་ཏན་པོ་མཛད་སོང་གི་ནོག་པ། ཡིན་ན་ཡང་སངས་རྒྱས་དང་བྱང་ཆུབ་སེམས་དཔའ་ཚང་མའི་ཡོན་ཏན་པོ་དེ་ནི་ང་ཏང་བརྗོད་དེ་ཚར་ཅེས་ཡིན་ནོག་ཟེར་ན་ཚར་རྒྱུ་མེད་མཁན་ནི་ཡོན་ཏན་ཅིག་དེ་ནི་ཁོང་ངི་ནི་ལ་ཡོད་ཀྱག་ཟེར་ཏེ་ནོག་ད། སུ་ཡོད་ཀྱག་ཟེར་ན་སངས་རྒྱས་དང་བྱང་ཆུབ་སེམས་དཔའ་ཚང་མ། དེ་དག་ཟེར་ན་སངས་རྒྱས་དང་བྱང་ཆུབ་སེམས་དཔའ། སོང་ཙང་ཁོང་ཚང་མའི་བསྔགས་པ་ཟེར་ན་ཡོན་ཏན་ཁོང་གུན་ནི་ཡོན་ཏན། མི་ཟད་ཟེར་ན་ཚར་རྒྱུ་མེད་མཁན། རྒྱ་མཚོ་ལྟ་བུ། རྒྱ་མཚོ་ཟེར་ན་དཔེ་ནོག་ད་དཔེ། ཚར་རྒྱུ་མེད་མཁན་ནི་དཔེ་བོ་རྒྱ་མཚོ་བོ་དེ་ནོག། རྣམས་མ་ནི་ཚིག་མང་པོ་ཡོད་མཁན་ནི་དེ་ནི་དོན་དག་ཞིག་ཡིན་ཀྱག་སྐྱོ་ཚ་ལེ་མང་ཚིག་གི། དེ་བའང་ད་དབྱངས་ཀྱི་ཡན་ལག་ཟེར་ཏེ་འདུག་ལེ། དབྱངས་མ་ནི། འོ་ད་ང་ཏང་དབྱངས་དང་རོལ་མོ་ཟེར་ཏེ་ཧ་ལ་ལེ། ཅི་ཞིག་བཏང་ན་དབྱངས་འཐེན་ཏེ་གདངས་འཐེན་ཏེ་གླུ་བཏང་ཟ་ནི་གླུ་ཚང་མ་དབྱངས་འདྲ་མི་འདྲ་དབྱངས་འདུག་ག་ལེ། གླུ་རེ་རེ་དབྱངས་རེ་རེ་འདུག་ག་ལེ། གླུ་རེ་རེ་གདངས་རེ་རེ་འདུག་ག་ལེ། འོ་ད་དག་ས་འཇིག་རྟེན་པའི་སྲེད་པའི་ཆགས་པའི་དབང་གིས་ཡོད་མཁན་ནི་དེ་ནི་དེ་གླུ་ཚང་མ་གདངས་དེ་ནི་འདྲ་མི་འདྲ་མ་མང་པོ་ཞིག་ཡོད་ན་ད་སངས་རྒྱས་སི་ན་ཡོན་ཏན་ནི་ཡོད་མཁན་ནི་ཡོན་ཏན་ཚང་མ་ཡང་དེ་ནི་ངས་བརྗོད་ད་ཟེར་དུ་ནོག་ད། དེ་དག་གི་བསྔགས་པ་ཟེར་ངས་པོ་ད་དག་ས་ཨི་ཀ་ཡང་ཚིག་གཟིགས་ས་ད་དེ་ལས་མདང་ངས་ཞུ་མཁན་ནང་བཞིན་ལ་ཚིག་པོ་ཕིང་སྟེ་དཔེ་ཆ་བོ་ཕིང་། དེ་ནས་དཔེ་ཆའི་ཚིག་པོ་གཟིགས་པིན་སིལ་ཅིག་བསྣམས་ས་ལ་ལེ། དེ་ནས་ཨི་ཀ་ཚིག་ཨན་ཌར་ལིན་མཛད་དེ་སྐྱོད་ད། དེ་དག་བསྔགས་པ། བསྔགས་པ། བསྔགས་པ་ཟེར་ན་ཡོན་ཏན་འདུག་ད་ཡོག་པོ་ནི་རྒྱལ་བ་ཀུན་གྱི་ཡོན་ཏན། བསྔགས་པ་ཟེར་ན་གཅིག་གཅིག་ཡོན་ཏན་ཟེར་ན་གཅིག་གཅིག་ཡིན་ནོག་ད། དེ་དག་གི་བསྔགས་པ་ཅི་ཅོ་ནོག་ཟེར་ན་བརྗོད་ཟེར་ཏེ། རྒྱ་མཚོ་རྣམས་བརྗོད་ཟེར་ཏེ། རྒྱ་མཚོ་ལྟ་བུའི་ཡོན་ཏན་ཚང་མ་ངས་ངག་གི་སྒོ་ནས་བརྗོད་ད་ཟེར་ཏེ། བརྗོད་ད་ཟེར་ན་ངས་བསྟོད་པ་ཕུལ་ལ་ངས་ཞུ་ཟེར་ཏེ་ནོག་ཧ་ལ། བརྗོད་དེ་ཅི་བརྗོད་ཟེར་ན་བདག་གིས་བསྟོད། བརྗོད་དེ་སངས་རྒྱས་དང་ཉེ་ཞ་སངས་རྒྱས་དང་བྱང་ཆུབ་སེམས་དཔའ་ཚང་མའི་ཚར་རྒྱུ་མེད་མཁན་ནི་རྒྱ་མཚོ་ལྟ་བུའི་ཡོན་ཏན་པོ། དེ་བའང་ག་ཟུག་གི་བརྗོད་ད་ངས་བརྗོད་ད། བདག་གིས་བརྗོད་དེ་བསྟོད་པ་ཕུལ་ལ། དེ་བསྟོད་པའང་ག་ཟུག་གི་ཕུལ་ལ་ཟེར་ན་དབྱངས་ཀྱི་སྒོ་ནས། དབྱངས་ཟེར་ན་འོ་ད་སྒྲ་བདེ་མོའི་ཐོག་ནས། ཧ་ལ་རྗེ་བཙུན་སྒྲོལ་མ་བསྟོད་པ་ཕུལ་ཟ་ནི་ང་ཏང་འོ་ད། ཨོཾ་རྗེ་བཙུན་མ་འཕགས་མ་སྒྲོལ་མ་ལ་ཕྱག་འཚལ་ལོ་ཟེར། དེ་ནས་ཕྱག་འཚལ་སྒྲོལ་མ་མྱུར་མ་དཔའ་མོ་ཟེར་གཅིག་གཅིག་ནོག་པ། དེ་ནས་དེ་ན་ཚོ་ཡང་ང་ཏང་དབྱངས་འདྲ་མི་འདྲ་བསམ་གྱིས་མི་ཁྱབ། དེ་ན་ནི་དབྱངས་གཅིག་གཅིག་ཡིན་ནོག་པ། འོ་ད་དབྱངས་འདྲ་མི་འདྲ་མ་ནི་བསམ་གྱིས་མི་ཁྱབ་པའི་ཚར་རྒྱུ་མེད་མཁན་ནི་དབྱངས་ཤིག་ཉམ་པོ་ངས་བསྟོད་པ་ཕུལ་ལ་ཟེར་དང་། དབྱངས་ཀྱི་ཡན་ལག་ཟེར་ན་འོ་ད་ཡན་ལག་མ་མང་པོ་ཡོད་ཀྱག། དབྱངས་ཀྱི་ཡན་ལག་པོའང་དེ་ནི་གཅིག་གཅིག་ཡོད་ཀྱག་ག། དབྱངས་གཅིག་གཅིག་འཐེན་ཏེ་དེ་ནི་ངས་བསྟོད་པ་ཕུལ་ལ་ད་ཟེར་ན་གཅིག་གཅིག་འཐེན་ཏེ་མན་ཟེར་ཏེ། རྒྱ་མཚོའི་སྒྲ་ཟེར་ཏེ། རྒྱ་མཚོ་ཟེར་ན་ཡང་ད་ཁ་ཐོག་ནས་མི་ཟད་པ་འདུག། མི་ཟད་པ་རང་རྒྱ་མཚོ་གཉིས་ཀ་གཅིག་གཅིག་ནོག་ད། འོ་ད། སངས་རྒྱས་དང་ད་ཅི་ཞུ་དུ་ནོག་ཟེར་ན། སངས་རྒྱས་ཙམ་ཅིག་ཡོད་མཁན་ཚང་མ། འདས་པའི་སངས་རྒྱས། མ་འོངས་པའི་སངས་རྒྱས། ད་ལྟར་བཞུགས་པའི་སངས་རྒྱས། དེ་ནས་སངས་རྒྱས་ཀྱི་སྲས་དགྲ་བཅོམ་པ་བྱང་ཆུབ་སེམས་དཔའ་ཚང་མ། འོ་དེ་ཡང་ཕྱོགས་བཅུ་ན་བཞུགས་པའི། དེ་ན་དུས་གསུམ་ན་བཞུགས་པའི། དེའང་རྡུལ་གཅིག་གི་སྟེང་དུ་རྡུལ་སྙེད་ཡོད་པའི་སངས་རྒྱས་ཚང་མའི་ཡོན་ཏན་པོ། དེ་ནས་བརྗོད་དེ་ཚར་རྒྱུ་མེད་མཁན་པའི། དེ་ནས་དེ་ཚང་མ་ཡང་། ངས་བརྗོད་དེ་ཟེར་ཏེ་ངས་བརྗོད་ད་ཟེར་ཏེ་ངས་ངག་ནས་བརྗོད་ད་ངས་ཁ་ནས་ཟེར་ར་ཟེར་ཏེ་ངས་ཁ་ནས་བཏོན་ན་ཟེར་ཏེ། དེ་བཏོན་ཅེས་པའང་བཏོན་ལུགས་པོ་ག་ཟུག་གི་བཏོན་ན་ཟེར་ན། དེ་ནི་ཁ་ཏང་ཁ་ཏང་ཞུ་ཅེས་མན་པ་དབྱངས་ཉམ་པོ། དེ་དབྱངས་པོའང་གཅིག་གཅིག་མཉམ་པོ་བཏོན་ན་ཟེར་ན་གཅིག་གཅིག་མཉམ་པོ་མན། དབྱངས་ཀྱི་ཡན་ལག་པོ་རྒྱ་མཚོ་ལྟ་བུ་ཡི་སྒྲ། འོ་ད་ང་དང་འཛམ་བུ་གླིང་ན་འཇིག་རྟེན་པའི་ནང་ཡོད་མཁན་ནི་གླུ་ཚང་མ་སྒྲ་ཙམ་ཙམ་སྙན་པོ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 ་སོ་སོ་འདུག་ག་ལེ། དེ་ན་ད་ང་དང་སངས་རྒྱས་སི་བསྟོད་པ་ཕུལ་མཁན་ཚང་མ་སོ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 ་སྒྲ་སོ་སོ་སོ་མ་ནི་མི་འདྲ་མང་པོ་འདུག་ག་ལེ། ང་དང་དཔེ་ཞིག་བཏང་ན་ང་དང་ཡིན་ན་སེང་གེ་རྩེ་བ་སལ་མཁན་མང་པོ་ཡོད་འགྲོ་པ། སེང་གེ་རྩེ་བ་སལ་ཙ་ནས་དེ་ནས་ང་དང་དབྱངས་ག་ཟུག་ག་ཟུག་ལྡེ་མོ་ལྡེ་མོ་ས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 ོ་ལྡེ་མོ་ལྡེ་མོ་འདུག་ག་ལེ། འོ་དེ་ཙོགས་ལ་དབྱངས་དེ་བའང་དེ་ནི་ཡན་ལག་གཅིག་གཅིག་མན་པ། དབྱངས་ཀྱི་ཡན་ལག་པོའང་རྒྱ་མཚོ་ལྟ་བུ་ཡི་སྒྲ། ཀུན་གྱིས་ཟེར་ན་ཚང་མ་བྱས་ཏེ། ཧ་ལ་སྐྱོད་ས་ལེ། སྒྲ་ཀུན་གྱིས། དེ་བས་བྱས་ཏེ་ཅི་བྱོན་ནོག་ཟེར་ན་རྒྱལ་བ་ཀུན་ལའང་འདུག་ལེ། ད་རྒྱལ་བ་ཟེར་མཁན་པོ་དང་དེ་དག་ཟེར་མཁན་པོ་དག་ས་གཅིག་གཅིག་ཡིན་ནོག་ད། སྐྱོད་ས་ལེ། དེ་དག་པོ་སུ་ཞུས་ཏེ་ནོག་ཟེར་ན་ང་དང་སངས་རྒྱས་ཚང་མ་ལ་ཞུས་ཏེ་ནོག། ད་ཁོང་ངུ་ནི་ཡོན་ཏན་པོ་ངས་བརྗོད་ད། བརྗོད་པོ་ག་ཟུག་གི་བརྗོད་ད་ཟེར་ན་དབྱངས་མཉམ་པོ་ཡོད་ད། དབྱངས་པོའང་གཅིག་གཅིག་མཉམ་པོ་མན་པ་རྒྱ་མཚོ་ཡི་སྒྲ་དོན་དུ་གྲངས་ལས་འདས་པའི་དེ་ནི་དབྱངས་ལྡེ་མོ་ལྡེ་མོ་མཉམ་པོ་བརྗོད་ད། དེ་བོ་སུའི་ཡོན་ཏན་པོ་བརྗོད་ད་ཟེར་ན་རྒྱལ་བ་ཀུན་གྱི་ཟེར་ཏེ། རྒྱལ་བ་ཀུན་གྱི་ཡོན་ཏན་ཟེར་ཏེ་འདུག་ཨ་ཏེ། འོ་ད་རྒྱལ་བ་ཚང་མའི་ཡོན་ཏན་པོ། རྒྱལ་བ་སངས་རྒྱས་དང་སངས་རྒྱས་སི་སྲས་བཅོམ་ལྡན་འདས་སངས་རྒྱས་བཅོམ་ལྡན་འདས་ཚང་མའི་ཡོན་ཏན་པོ་རབ་བརྗོད་ཅིང་འདུག་སྟེ་རབ་ཟེར་ཏེ་འདུག། འོ་ད་རབ་ཟེར་ན་ཚང་མའི་སང་དྲག་ཤོས་ཁོ་རང་པོ། ཚང་མའི་སང་ང་ཅན་ཁོ་རང་པོ། ཚང་མའི་སང་རྒྱལ་པོ་ལྟ་བུ། ཡོད་ཡོད་དང་མེད་ནང་ཚང་མའི་སང་ད་ཡོན་ཏན་ཚང་མ་པོ་ངས་རབ་ཏུ་བརྗོད་ད་ཟེར་ཏེ། ཧ་ལ། རབ་ཏུ་བརྗོད་ད་ཟེར་ན་དེ་ནི་ཚང་མའི་སང་དེ་ནི་ཅི་ལོ་མ་ནི་ཁོ་རང་རྒྱས་པ་རང་རྒྱས་པ། ཙམ་ཐུབ་ཉན་མཁན་ནི་རྒྱས་པ། ཙམ་ཐུབ་ཉན་པ་ནི་དབྱངས་ལྡེ་མོ། ཚང་མའི་སང་ལྡེ་མོ་མཉམ་པོ། དེ་བའང་དེ་ནི་ལམ་མ་ལམ་མ་མན་པ། ལམ་སྟེ། ཧ་ལ། དེ་ནི་སེམས་མང་དེ་ནི་དད་པ་མེད་པ་མན་པ་དད་པ་མཉམ་པོ། འོ་ད་བརྗོད་ཅིང་ཟེར་ཏེ། བརྗོད་དེ་ནང་བདེ་བར་གཤེགས་པ་ཐམས་ཅད་བདག་གིས་བསྟོད་ཟེར་ཏེ། བདེ་བར་གཤེགས་པ་ཐམས་ཅད་ལ་བསྟོད་ཟེར་ཏེ། སྐྱོད་ཚ་ལེ། སངས་རྒྱས་ཚང་མའི་ཡོན་ཏན་གའོ་ཚར་རྒྱུ་མེད་མཁན་མི་ཟད་པ་རྒྱ་མཚོ་ལྟ་བུ་ཡོད་མཁན་ནི་ཡོན་ཏན་པོ་ངས་བརྗོད་ཅེས་ཡིན། ཁ་ནས་ཟེར་ཅེས་ཡིན། ཁ་ནས་བརྗོད་ཅེས་ཡིན། དེ་བའང་བརྗོད་ཅེས་པོ་ག་ཟུག་གི་བརྗོད་ཅེས་ཡིན་ན་དབྱངས་ཀྱི་སྒོ་ནས་བརྗོད་ཅེས་ཡིན། དབྱངས་པོའང་གཅིག་གཅིག་གི་སྒོ་ནས་བརྗོད་ཅེས་ཡིན་ཟེར་ན་མན་གྲངས་ལས་འདས་པ། ཧ་ལ་དབྱངས་ལྡེ་མོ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 ་རྒྱ་མཚོ་ལྟ་བུ་ཡོད་མཉམ། དེ་བའང་སྒྲ་ཡི་སྒོ་ནས། སྒྲ་ཡི་སྒོ་ནས་སྐད་ཀྱི་སྒོ་ནས་བརྗོད་ཅེས་ཡིན། ཅི་བརྗོད་ཅེས་ཡིན་ན་རྒྱལ་བ་ཚང་མའི་ཡོན་ཏན་པོ། དེ་བ་བརྗོད་ཅེས་པོའང་ག་ཟུག་གི་བརྗོད་ཅེས་ཡིན་ན་རབ་ཏུ་ཟེར་ཏེ། ཧ་ལ་ཚང་མའི་སང་དྲག་ཤོས་པོ། ཧ་ལ་ལེ། འོ་ད་སྐད་ཚང་མའི་སང་བདེ་ཤོས་པོ། དེ་ཟུག་བཅོས་ཏེ། དེ་ནི་ངས་བརྗོད་ཅེས་ཡིན། བདེ་བར་གཤེགས་པ་འདུག་ག་ལེ་ད། བདེ་བར་གཤེགས་པ་ཟེར་ན། ལམ་བདེ་བ་ལ་འབྲས་བུ་བདེ་བ་ཟེར། བདེ་བ་མ་ནི་སྐྱིད་པོ་ཟེར་ནོག་པ། བདེ་བ་སྐྱིད་པོ། གཤེགས་པ་མ་ནི་ཕེབས་ཅེས། འོ་ད་བདེ་བར་གཤེགས་པ་སངས་རྒྱས་པ་དགྲ་བཅོམ་པ་བྱང་ཆུབ་སེམས་དཔའ་ཚང་མ་དོན་གཅིག་མིང་གི་རྣམ་གྲངས་ཞུ་དོ་ལེ། དོན་གཅིག་པོ་ཡིན་ན་ཡང་མིང་སོ་སོ་ཡིན་ནོ། འོ་ད་བདེ་བར་གཤེགས་པ་ཟེར་ན་སངས་རྒྱས་ཚང་མའི་ཐམས་ཅད་མ་ནི་ཚང་མ་གཅིག་ཀྱང་མ་ལུས་པ། བསྟོད་ཟེར་ཏེ། སུ་བསྟོད་ད་ཟེར་ན། བསྟོད་མཁན་པོ་སུ་ཡིན་ཟེར་ན་བདག་གིས་བསྟོད་ད། བསྟོད་མཁན་པོ་ང་ཡིན་ནོག་ཟེར་དོ། ངས་བསྟོད་ད་ཟེར་དོ་ད། ད་དོན་མདོར་བསྡུས་ན་ཅི་ཞུ་ཞིན་ནོག་ཟེར་ན། དོན་མདོར་བསྡུས་པོ་ང་དང་ཨི་ཤོ་ལོ་ཀ་གཅིག་གཅིག་པོ་སྟན་ཅེས་པོ་ཅི་སྟན་ནོག་ཟེར་ན་ང་དང་ངག་གི་སྒོ་ནས་སངས་རྒྱས་དང་བྱང་ཆུབ་སེམས་དཔའ་ཚང་མ་ལ་ཕྱག་འཚལ་བ་སྟན་ན་ནོག། ད་ཕྱག་འཚལ་སྟངས་པོ་ག་ཟུག་ཡིན་ནོག་ཟེར་ན་སངས་རྒྱས་དང་བྱང་ཆུབ་སེམས་དཔའ་ཚང་མའི་ཡོན་ཏན་པོ་ཚར་རྒྱུ་མེད་མཁན་ནི་ཡོན་ཏན་པོ་རྒྱ་མཚོ་ལྟ་བུའི་ཡོན་ཏན་པོ་དེ་ནས་ངས་ངག་གི་སྒོ་ནས་དེ་བའང་རབ་ཏུ་བརྗོད་དེ་སངས་རྒྱས་གཅིག་ཀྱང་མ་ལུས་པ་དེ་བའང་ངག་གི་སྒོ་ན་ཡོད་མཁན་པོ་ཡན་ལག་རྒྱ་མཚོ་ཡི་སྒོ་ནས་དེ་ནས་ངས་སྒྲ་བཏང་སྟེ་དེ་ནས་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་ལ་ངས་བསྟོད་པ་ཕུལ་ལ་ཞུས་ཏེ་ནོག། ཡོད་ད་སོ་སྐྱོ་ཚ་ལེ། འོ་ད་བསྟོད་པ་ཕུལ་ཅེས་པོ་ཞུས་ཏེ་ནོག་ད། བདེ་བར་གཤེགས་པ་ཟེར་ན་ལམ་བདེ་བ་ལ་འབྲས་བུ་བདེ་བ་རུ་གཤེགས་པ། ལམ་བདེ་བ་ནས་འབྲས་བུ་བདེ་བ་ལ་ཕེབས་པར་ཡོད་པ་སང་ན་བདེ་བར་གཤེགས་པ་ཟེར་ཏེ་ཧ་ལ་ལེ་སྐྱོད་པ་སང་ན་འོ་དེ་འོ་ད་ང་དང་ཚང་མ་ལ་དེ་ནས་ང་དང་མཁྱེན་དགོས་ས་ནོག་ཞུས་ཏེ་ད་ངག་གི་སྒོ་ནས་ཕྱག་འཚལ་བ་ཞུ་མཁན་པོ། སྐྱོ་ཚ་ལེ་ད། བདེ་བར་གཤེགས་པ་ཐམས་ཅད་བདག་གིས་བསྟོད། དེ་དག་བསྔགས་པ་མི་ཟད་རྒྱ་མཚོ་རྣམས། དེ་དག་གི་བསྔགས་པ། དེ་དག་ཟེར་ན་སངས་རྒྱས་བཅོམ་ལྡན་འདས་ཇི་སྙེད་སུ་དག་ཕྱོགས་བཅུ་ན་བཞུགས་པའི་སངས་རྒྱས་དང་བྱང་ཆུབ་སེམས་དཔའ་ཚང་མ་མེད་ར། འོ་དེ་དག་ཚང་མའི་བསྔགས་པ་མ་ནི་ཡོན་ཏན། མི་ཟད་རྒྱ་མཚོ་མ་ནི་ཚར་རྒྱུ་མེད་མཁན། རྣམས་མ་ནི་མང་ཚིག་ཚིག་མང་པོ་ནོག་ད། དེ་ཙམ་ཡོད་མཁན་ཚང་མ། དེ་བ་ངས་ག་ཟུག་བརྗོད་ད་ཟེར་ན་དབྱངས་ཀྱི་ཡན་ལག་རྒྱ་མཚོའི་སྒྲ་ཀུན་གྱི་དབྱངས་དེ་ནི་ཚར་རྒྱུ་མེད་མཁན་ནི་དེ་ནི་སྒྲ་ཡི་སྒོ་ནས་བརྗོད་ད། དེ་བོ་སུའི་ཡོན་ཏན་ཟེར་ན་རྒྱལ་བ་ཀུན་གྱི་ཡོན་ཏན་སངས་རྒྱས་ཚང་མའི་ཡོན་ཏན་པོ། དེ་བ་དེ་ནི་བརྗོད་སྟངས་པོ་ག་ཟུག་ཡིན་ནོག་ན་རབ་ཏུ་ཚང་མའི་སང་དེ་ནི་ཊོབ་ལེ་ཝེལ་ཁ་བརྗོད་དེ། དེ་ནི་བདེ་བར་གཤེགས་པ་སངས་རྒྱས་ཚང་མ་ལ་དེ་ནི་བདག་གིས་བསྟོད་ངས་བསྟོད་པ་ཕུལ་ལ་ཟེར་ཏེ་ད་འོ་དེ་བོ་ཞུ་སྟངས་པོ་དེ་ནི་དག་ས་དེ་ཁ་ཨི་བོ་ཞུས་ཏེ་ཡིན་ནོག་གསུངས་པ་སང་ན་དག་ས་ང་དང་ཡིན་ནང་ནི་ངག་གི་སྒོ་ནས་ཕུལ་བའི་བསྟོད་པ་བོ་དེ་ནི་ཞུས་ཏེ་ཡིན་ནོག་གསུངས་ས་ལེ། གསུངས་པ་སང་ན་ང་དང་ཚང་མས་དེ་ནི་ངག་གི་སྒོ་ནས་བསྟོད་པ་བོ་དེ་ནི་དག་ས་ཡི་ཁ་དེ་ནི་ཚར་སོང་སྟེ་ཡིན་ནོག་འོ་ད་བདེ་བར་གཤེགས་པ་ཐམས་ཅད་ཟེར་ན་སངས་རྒྱས་དང་བྱང་ཆུབ་སེམས་དཔའ་ཚང་མ་ལ་བསྟོད་པ་ཕུལ་མཁན་པོ་སུ་ནོག་ཟེར་ན་བདག་གིས་ཟེར་ཏེ་འདུག་ལེ། འོ་ད་བདག་གིས་ངས་བསྟོད་ཟེར་ན་བསྟོད་པ་ཕུལ་ཅེས། བསྟོད་པོ་ཅི་བསྟོད་ད་ཟེར་ན་སངས་རྒྱས་དང་དེ་དག་གི་བསྔགས་པ་ཚང་མ་བསྟོད་ད་ཟེར་ཏེ་ནོག་དེ་དག་ཟེར་ན་སངས་རྒྱས་དང་བྱང་ཆུབ་སེམས་དཔའ་ཚང་མ་གསུངས་པ་སང་ན་ད་ཚིག་གི་ནང་དོན་དང་མཉམ་པོ་དེ་ནི་ང་ཧ་དང་ཚང་མ་ཧ་གོ་ར་མཉམ་པོ་མ་བདེ་མོ་ར་ལེ། འོ་ད་ད་ཡི་ཁ་ནས་ཅི་ལྟ་ནོག་ཟེར་ན་ངག་གི་སྒོ་ནས་ཕྱག་འཚལ་བ་བོ་ལྟ་ན་ནོག་ད་ཕྱག་འཚལ་བའི་ནང་ཡན་ལག་ང་དང་གསུམ་སོང་། སྒོ་གསུམ་ཐུན་མོང་དུ་ཕྱག་འཚལ་བ་ཟེར་ཏེ་གཅིག་དེ་ནི་སྒོ་གསུམ་བྱེ་བྲག་ཏུ་ཕྱག་འཚལ་བ་ཟེར་ཏེ་སྒོ་ཟེར་ན་ལུས་ངག་ཡིད་གསུམ། ཐུན་མོང་དུ་ཟེར་ན་ལུས་ངག་ཡིད་ཚང་ཀ་མཉམ་པོ་ཕྱག་འཚལ་ཅེས་ཟེར་ན། དེ་ནི་ལུས་ཀྱི་སྒོ་ནས་ཕྱག་འཚལ་བ་ཞིག་དེ་ནི་ཡིད་ཀྱི་སྒོ་ནས་ཕྱག་འཚལ་བ་ཞིག་དང་ངག་གི་སྒོ་ནས་ཕྱག་འཚལ་བ་ཞིག་གསུམ་རག་ལེ། ཕྱག་འཚལ་ཅེས་ཁོ་ན་དེ་ནི་དུམ་བུ་བཞིའི་ཕུད། ད་དག་ས་ང་དང་སྤྱིར་བཏང་དུ་ང་དང་ལུས་ངག་ཡིད་ཞུ་མེད་ད་ལེ། ལུས་ངག་ཡིད་ཞུ་མེད་ད་ལེ། ད་ཡི་ཁ་ནས་ང་དང་ཕྱག་འཚལ་ཙམ་གོ་མ་ཁོ་རང་ལུས་ཀྱི་སྒོ་ནས་ཕྱག་འཚལ་བ། དེ་ནས་གཉིས་པ་བོ་ཡིད་ཀྱི་སྒོ་ནས་ཕྱག་འཚལ་བ། དེ་ནས་གསུམ་པ་བོ་ངག་གི་སྒོ་ནས་ཕྱག་འཚལ་བ་ཞུས་ཏེ་འདུག་ལེ། ད་དེ་བོ་ཅི་ནི་ཟེར་ན་དག་ས་ང་དང་གོང་ན་ཞུས་མཁན་ནང་བཞིན་ཁོང་ངོ་ནས་དེ་ནས་ང་དང་འགྲེལ་བཤད་རྣམས་རྒྱབ་མཁན་ནང་བཞིན་ལ་དེ་ནས་ཡིད་པོ་དེ་ནས་ང་དང་ལུས་དང་ངག་གཉིས་ཀའི་དེ་ནས་གཙོ་བོ་ཧ་ལ་ལེ། གཟུགས་པོ་དང་དེ་ནས་ངག་གཉིས་ཀ་དེ་ནས་ཀོན་ཊྲོལ་ཅོ་མཁན་པོ། དབང་ང་བོར་མཁན་པོ་ཡིད་སོང་པ་སང་ན་དེ་ནས་ཡིད་པོ་དག་ས་ང་དང་བཟང་སྤྱོད་སྨོན་ལམ་མེད་ན་གོ་མ་དེ་མ་ནི་ང་དང་ཕྱག་འཚལ་ཙ་ནི་ལུས་ཀྱི་སྒོ་ནས་ལུས་དང་ངག་ཡིད་དང་བའི་ཕྱག་བགྱིའོ་ཞུས་ཏེ་མིན་ནོག་ལེ། ལུས་ངག་ཡིད་མིན་ནོག་ཡིན་ན་ཡང་དག་ས་ང་དང་ཡི་ཁ་སྒོ་གསུམ་བྱེ་བྲག་ཏུ་ཕྱག་འཚལ་བའི་ནང་ནས་གོ་མ་ལུས་ཀྱི་སྒོ་ནས་ཕྱག་འཚལ་བ། དེ་ནས་ཡིད་ཀྱི་སྒོ་ནས་ཕྱག་འཚལ་བ། གསུམ་པ་བས་ན་ངག་གི་སྒོ་ནས་ཕྱག་འཚལ་བ། བོར་ཅེས་སི་རྒྱུ་མཚན་པོ་ཅི་ནོག་ཟེར་རང་ཉིད་པོ་ཡིད་པོ་སེམས་པོ་དེ་ནས་ལུས་དང་ངག་གཉིས་ཀ་གཙོ་བོ་སོང་པ་སང་ན་གཞུང་ང་བོར་ཏེ་ཡིན་ཟེར་ཏེ་ཞུས་ཏེ་འདུག་ཟེར་ཏེ་ཁོང་ངོ་ནས་དག་ས་ཡི་ཁ་འགྲེལ་བཤད་ཆེ་ར་མཛད་ཙ་ནས་དག་ས་རིན་པོ་ཆེ་སྐུ་མདུན་ནས་དེ་ཟུག་ཞུས་ཏེ་མོལ་ལ་རག་སོང་པ་སང་ན་འོ་དེ་ཕི་ཡ་དེ་ནས་ང་དང་ཡིད་པོ་གཞུང་ང་བོར་ཏེ་ནོག་ཞུས་ཏེ་ཧ་ལ་ལེ། སོང་པ་སང་ན་དེ་ཙོགས་ཤིག་མོལ་ལ་རག་སོང་པ་སང་ན་ད་ཉེ་ཞ་ཀུན་ནས་ཁག་ཆེན་པོ་བོ་ཅི་ནོག་ཞུ་ན་ཁག་ཆེན་པོ་བོ་ང་དང་སློབ་སྦྱོང་ཡིན་ནོག་པ་ཧ་ལ་ལེ། སློབ་སྦྱོང་། ད་སློབ་སྦྱོང་ཅོ་ཟ་ནས་དེ་ནས་ཚར་གཅིག་ཉན་ཏེ་ནང་བོར་བཏང་ན་ཅང་ང་དང་ཧ་གོ་མ་ནོག་ཡ་ལེ། འོ་ཨི་ཟུག་ཞིག་ཡིན་ད་ག་ལ་བསམ་སྟེ། དེ་རྒྱབ་པོ་ནས་ཡང་ཚར་གཅིག་སྐྱོར་སྦྱོང་ཅོ་ཅེས། དེ་མ་ནས་འབྲི་ཅེས། དེ་མ་ནས་དཔེ་ཆ་ལྟ་སྟེ་ན་ང་དང་པེན་སིལ་ལ་མཉམ་པོ་ཨན་ཌར་ལའིན་ཅོས་ཏེ་བོར་ཅེས། དེ་བོར་ཏེ་སྟེང་ན་ཡང་བསམ་པ་བཏང་ཅེས། ཤོད་ཚ་ལེ། དེ་འོ་གཙོ་མ་ཁག་ཆེན་པོ་ནོག་ང་དང་སློབ་སྦྱོང་ཅིག་ཅོན་བསམ་ན་ཧ་ལ་ལེ། འོ་ད་ངས་སློབ་སྦྱོང་ཅིག་ཧ་གོ་བ་ཅིག་ཅོན། བརྗེད་མི་བརྗེད་ཅེས་ཤིག་ཧ་ལ་ལེ། ཅོན་བསམ་ན་དག་ས་དེ་འོ་མ་ཁག་ཆེན་པོ་ནོག་ཡ་ལེ། ཚང་མ་ང་དང་སློབ་སྦྱོང་ཅོན་བསམ་ན། དེ་ནས་སློབ་སྦྱོང་མ་ཅོ་ཡེ་ད་འགྲིག་ག་ནོག་པ་ཁོ་རང་ཉན་དག་པ་འགྲིག་བསམ་ན་ནི། དེ་ནས་ཁོ་དེ་ན་ཚོ་བ་ཚེ་ཕོག་ཅིག་ཉན་ཏེ་བོར་བཏང་ན། དེ་ནས་ཡང་ཞག་མ་ལྔ་དྲུག་ཞིག་ནས་བརྗེད་ཆ་ནོག་དེ་ནས་ཡིད་དུ་མེད་ཀྱག་དེ་ནས་འགྲིག་སོང་སྟེ་ནོག་སོང་པ་སང་ན་ང་དང་དཔེ་ཆ་ཞིག་ག་དཔེ་ཞིག་ཁྱོངས་ཏེ་དེ་ནས་བྲིས་བཏང་ན་ད་དེ་ནས་མ་ནས་བརྗེད་མ་བརྗེད་ད་ང་དང་མ་ནས་ཡིད་དུ་ལུས་ས་ནོག་ལེ། འོ་ད་འོ་དེ་སོང་པ་དེ་འོ་ཁག་ཆེན་པོ་འདུག་ག་ལེ། ད་སློབ་སྦྱོང་ཅིག་ཅོན་བསམ་ན་ག་དཔེ་ཞིག་ཁྱོངས། དེ་ནས་བྲིས་ཧ་ལ་ལེ། དེ་ནས་ང་དང་ཧ་མ་གོ་ག་ན་ཡང་དྲི་བ་གཏོང་། ཡང་བསྐྱར་དྲི་བ་གཏོང་། དེ་ནས་ཡང་ཉན་ན་རང་རང་སོ་སོའི་ཕྱོགས་ནས་ཤེས་མཁན་ཅིག་ཞུས་བཏང་ན་འགྲིག་ད་ནོག་ཆོས་སྐུལ་ཚོགས་པའི་ནང་ཞུས་བཏང་ན་ཅང་སྐྱོན་མི་རུག་པ་ཧ་ལ་ལེ། ང་དང་ཚོགས་གཙོ་སྐུ་མདུན་ནས་ང་དང་ཚང་མ་ལ་དེ་ནས་པར་མི་ཤན་སལ་ཏེ་འདུག་པ། ཁོང་གི་ཐུགས་རྗེ་བཀའ་དྲིན་ལ། ཁོང་གི་ཐུགས་རྗེ་བཀའ་དྲིན་མ་བསམ་གྱིས་མི་ཁྱབ་པ་འདུག་པ་ཧ་ལ་ལེ། ཅི་ཟེར་ན་སུ་ཞིག་གིས་དེ་ནས་ང་དང་ནང་པ་སངས་རྒྱས་སི་ཆོས་སི་སྐོར་ན་གང་ཐུབ་བཤད་མཁན་ཅིག་ཅི་ཞིག་བཤད་ན་ཤོད་ཟེར་ཏེ། བཤད་ན་ཆོག་ཡིན་ཟེར་ཏེ། ཅི་ཟེར་ན་ནང་པ་སངས་རྒྱས་སི་ཆོས་སི་སྐོར་ན་སུ་ཞིག་གིས་ཅི་ཞིག་བཤད་ན་གམ་སི་གམ་ཁ་ཅིག་ག་ཕན་མ་ནས་ཐོགས་ནོག་ཡ་ལེ། ཁོས་གནོད་སྐྱེལ་ཅེས་ཞིག་མ་ནས་མི་རུག་ག་ལེ། གནོད་སྐྱེལ་ཅེས་ཞིག་མ་ནས་མེད་དེ་ནོག་པ། གནོད་སྐྱེལ་ཅེས་ཞིག་ཞུ་ཤེས་ཅེས་སང་མ་ནོག་ཟེར་ཤེས་ཅེས་སང་མ་ནོག་སུ་ཞིག་གིས་ཟེར་ཅེས་སང་མ་ནོག་གནོད་སྐྱེལ་ཅེས་ཞིག་ཟེར་མཁན་ཅིག་ཨིན་ང་དེ་ཚོགས་པའི་ནང་བཞུགས་ཏེ་ཡོད་དང་མེད་ཀྱག་པ། སོང་པ་སང་ན་དེ་ཟུག་ཞིག་ཐུགས་བསམ་མ་བོར་ཏེ་ཧ་ལ་ལེ། ང་ད་མ་ཤེས་ས་མ་ནེ་ང་ནོར་ཏེ་མ་ནེ་ང་ནོར་ན་ཁྲེལ་མི་ཁྲེལ་ལ་ཧི་ཡི་བོ་མ་འགྲིག་ག་མ་ནེ་ཧི་ཡི་བོ་འགྲིག་སྟེ་མ་ནེ་ཧི་ད་འདྲ་མི་འདྲ་དེ་ནི་བསམ་པ་མང་པོ་ཞིག་མ་ས་ལ་རང་རང་སོ་སོའི་བསམ་མཁན་པོ་ཡི་ཀ་ཞུས་བཏང་ན་ཅི་ཆ་ནོག་ཟེར་ན་ང་རང་ཉམས་མྱོང་ན་ཧེ་ལེ། ང་རང་ཅང་ཤེས་ས་མེད་པིན་པ། ཡིན་ན་ཡང་ང་རེ་ད་ཙ་པིག་ཞིག་ད་བརྩོན་འགྲུས་ཅོ་མཁན་ཅོས་ཏེ་དཔེ་ཆ་ལྟ་མཁན་ཅིག་ཅོས། དེ་ནས་ཡང་འབྲི་མཁན་ཅིག་ཅོས། དེ་ནས་ཧ་གོ་བཅུག་མཁན་ཅིག་ཅོས་ཏེ་ཡི་ཀ་ཟེར་བཏང་པ་ས་ན་ཕན་ཐོགས་མ་ཆེན་མོ་སླེབས་པ་རག་ལེ། བདག་ཀྱང་ཁྱེད་ལ་བཀའ་དྲིན་ཆེ། ཁྱེད་ཀྱང་བདག་ལ་བཀའ་དྲིན་ཆེ་ཞུས་ཏེ་ཉེ་ཞ་ཚང་མ་ང་ལ་མ་བཀའ་དྲིན་ཆེན་པོ་རག་བསམ་མཁན་པོ་དེ་ནི་ང་ཏང་ཉམས་མྱོང་ན་ཡོང་རག་ཧ་གོ་རག་ལེ། སོང་པ་སང་ན་འོ་དེ་ཙོགས་ཤིག་དེ་ནི་ཐུགས་ཡིད་ལ་བོར་ར་མཛད། སོང་པ་སང་ན་དེ་རིང་ངི་དེ་སྐལ་ལ་བོ་དེ་ནི་ང་ཏང་ད་ཆོས་ཐུན་པོ་དེ་ནི་ངག་གི་སྒོ་ནས་ཕྱག་འཚལ་བ་ཟེར་ཏེ་ད་ཐོ་རེ་ནས་དེ་ནི་ང་ཏང་ཕྱག་འཚལ་བའི་ཡན་ལག་པོ་བུད་དེ་གཉིས་པ་དེ་ནི་མཆོད་པ་འབུལ་བའི་ཡན་ལག་པོ་ཡོང་བ་ནོག་ཧ་ལ་ལེ། སོང་པ་སང་ན་དེ་ནི་ཡན་ལག་བདུན་པོ་ཀ་ནས་མེད་དེ་ཡིད་དུ་བོར་ར་མཛད་ཧ་ལ་ལེ། ཡན་ལག་བདུན་པོ་དེ་ནི་ཀ་ནས་མེད་དེ་ཡིད་དུ་བོར་ར་མཛད། ཕྱག་འཚལ་བའི་ཡན་ལག་དང་པོ། གཉིས་པའོ་མཆོད་པ་འབུལ་བའི་ཡན་ལག། གསུམ་པའོ་སྡིག་པ་བཤགས་པའི་ཡན་ལག། བཞི་པའོ་རྗེས་སུ་ཡི་རང་བའི་ཡན་ལག། ལྔ་པའོ་ཆོས་ཀྱི་འཁོར་ལོ་བསྐོར་བར་མཛད་ཟེར་ཏེ་བསྐུལ་མ་ཅོས་མཁན་ནི་ཡན་ལག། དྲུག་པའོ་དེ་ནི་སངས་རྒྱས་དང་བྱང་ཆུབ་སེམས་དཔའ་ཉེ་ཞ་ཚང་མ་དེ་ནི་སྐུ་མྱ་ངན་ལས་མ་འདའ་བར་བཞུགས་པ་གསོལ་བ་བཞུགས་པ་མཛད་ཟེར་ཏེ་གསོལ་བ་བཏབ་ཅེས་སི་ཡན་ལག། དེ་ནི་བདུན་པའོ་དེ་ནི་རང་གིས་བྱས་པའི་དགེ་བ་ཚང་མ་སེམས་ཅན་འགྲོ་བ་རིགས་དྲུག་སེམས་ཅན་ཐམས་ཅད་ལ་དེ་ནི་བསྔོ་བ་ཕུལ་ཅེས་སི་ཡན་ལག། འོ་ད་སོང་པ་ལ། དཀར་པོ་ཆོས་ལ་ནན་ཏན་ཟེར་ཏེ་ངས་ཨི་ཀ་ཡང་ཚིག་མང་པོ་ཞིག་ཧ་ལ་ལེ། ཚིག་མང་པོ་ཞིག་དེ་ནི་ང་ཏང་བེད་སྤྱོད་བཏང་ཙ་ནས་བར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 ་ཟེར་རད་པ་ངས་ཧ་ལ་ལེ། བར་བར་ཡང་ཟེར་ཏེ་ཡང་ཐུག་སྟེ་ཡང་ལབ་སྟེ་ཡང་ལབ་སྟེ་ཟེར་རད་པ། ད་ཁ་ཅིག་གི་བསམ་མ་གྲུབ་པ་ཅི་ནོག་ཡང་ང་ཏང་དབང་པོ་ཁ་ཅིག་གི་དབང་པོ་རབ་ཡོད་ཀྱག། ཁ་ཅིག་གི་འབྲིང་། ཁ་ཅིག་གི་ཐ་མ་ཡོད་ཀྱག་པ། དབང་པོ་རབ་པོ་ནི་བསམ་མ་ནོག་དེ་ད་ཨི་མི་སེ་ཡང་དེ་ན་ཚིག་པོ་རང་ནི་ཀྱང་སྟབས་དེ་ཞུ་རག་བསམ་མ་ནོག། ཡིན་ན་ཡང་དབང་པོ་ཐ་མ་གུན་ན་ཧ་གོ་ཅེས་ཅོས་ཏེ་ཧ་ལ་ལེ། ང་ཏང་ཨི་ཀ་ཞུས་མཁན་ནི་དད་པ་ཅན་ནི་དེ་ནི་སྔན་མའི་དུས་ལ་ཡོད་མཁན་ནི་ཨ་ཞང་ལེ་ཨ་ནེ་ལེ་ཨ་བི་ལེ་མེ་མེ་ལེ་ཁོང་ཚང་མ་བདེན་པའི་ནང་མ་ནི་བསམ་གྱིས་མི་ཁྱབ་པའི་ཐུགས་བསམ་བཟང་པོ་རང་འདོད་མེད་མཁན་གཞན་ཕན་བྱང་ཆུབ་ཀྱི་སེམས་ཁུར་མཁན་གཞན་མེད་པའི་བསམ་པ་བཏང་མཁན་ཁོང་ཚང་མ་ལ་དེ་ནི་ཧ་གོ་ན་བསམ་སྟེ་འོ་ངའི་བསམ་པ་བོ་དེ་བོ་བསམ་སྟེ་དེ་ནི་ངའི་ཚིགས་བཅད་ཚང་མ་ཡང་ཨི་ཀ་ཚེར་པོག་གཉིས་གཉིས་གསུམ་གསུམ་ཧ་ལ་ལེ་ངས་ཨི་ཀ་ལྡབ་སྟེ་ཞུས་པ། དེ་བོ་ཅི་ཟེར་ན་དཀར་པོའི་ཆོས་ལ་ནན་ཏན་ཟེར་ཏེ་ཧ་ལ་ལེ། དེ་བོ་དེ་ནི་ང་ཏང་ཡང་ཚེར་པོག་ 10 15 ལྡབ་སྟེ་ཞུས་ནང་དེ་བོ་སྐྱོན་མེད་ཞུས་ཏེ་ང་ཏང་སྔན་མ་སྐྱེས་བུ་དམ་པ་གོང་མ་དེ་ནི་ང་ཏང་རྩ་བའི་བླ་མ་གུན་ནི་གསུངས་འདུག་པ། སོང་པ་སང་ན་འོ་དེ་ཕི་ཞུས་ཏེ་ཡིན། དེ་ནི་ཐུགས་ཚིག་ཁོལ་མ་ཁོལ་ལ་དེ་ནི་ཐུགས་ཚིག་མ་ཁོལ་ལ་དེ་ནི་ཉེ་ཞ་གུན་ནི་དེ་ནི་ཉན་ན་མཛད་ཅེས་པོ་ལ་སྙིང་ཐག་པ་ན་ཐུགས་རྗེ་ཆེ། ཡ་དེ་ནི་ཚང་མ་ལ་ཇུ་ལེ།